ଜୟ ମା ସମଲେଇ, ଜୟ ଜଗନ୍ନାଥ। ତ କେନ୍ତା ଅଛନ୍ ସମସ୍ତେ? ଆଶା କରମି ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ଆଉ ଗୁଟେ ନୂଆ ଭିଡିଓକେ ମୁଇଁ ଆପଣ ସମସ୍ତଙ୍କୁ ସ୍ୱାଗତ କରୁଛେଁ। ଆଉ ବାଂଲାଦେଶର ସିଚୁଏସନ ବିଷୟରେ ତ ସମସ୍ତେ ଜାଣିଥିବେ ଭଲସେ। ବାକି କାଁ କର୍ମା, ପଢ଼ା ଯେହେତୁ ଥିଲା, ଏକ୍ଜାମ ମାନେ ବି ଥିଲା, ତ ନିଜକୁ ଆସବାର୍ ଲାଗି ପଡ଼ଲା। ବାକି ଏବେ ସିଚୁଏସନ ଟିକେ ଠିକ୍ ଅଛେ। ଆଉ ଫିଲହାଲ ତ ଗୁଟେ ହିନ୍ଦୁ ବସ୍ତିରେ ଆସିଛୁଁ। ଆଉ ମାନେ ଇନୁ ମନ୍ଦିର ଗୁଟେ ଅଛେ ଦର୍ଶନ କରବାର୍ ଲାଗି। ଆଉ ଫିଲହାଲ ହିନ୍ଦୁ ମନ୍ଦିର କେନ୍ତା ସିଚୁଏସନ ରେ ଅଛେ, ସମସ୍ତେ ସେଟା ଦେଖବାର୍ ଲାଗି ବହୁତ ହି ମାନେ ଇଚ୍ଛା ଥିବା। ତ ଚାଲ ଆଜି ତାଙ୍କୁ। ତ ଏଇଟା ଦେଖିପାରୁଥିବ, ଏଇଟା ହଉଛେ ହିନ୍ଦୁ ବସ୍ତିଟେ, ଯେନ୍ଟା କି ଆମର କଲେଜ ପାଖେ ହିଁ ଅଛେ। ଆଉ ସେଟା ଆଗଆଡ଼େ ଆଗଆଡ଼େ ମୋର ଦିଟା ସାଙ୍ଗ ଯାଉଛନ୍। ହେଲା। ଦେଖିପାରୁଥିବ, ଆମର ଦେବ ଦେବ ମହାଦେବଙ୍କର ମୂର୍ତ୍ତି ଅଛେ ଆଉ ଶିବଲିଙ୍ଗ ବାବା ଅଛନ୍। ଜୟ ମହାକାଲ ସମକୁ। ଆଉ ମାନେ ବହୁତ ଦିନ ପରେ ହିଁ ମୁଇଁ ଶିବ ମନ୍ଦିରକେ ଆଇଛେଁ, ବହୁତ ହି ଖୁସି ଲାଗୁଛେ। ଆଉ ଇ ସାଇଡ୍ ଦି ଦୁର୍ଗା ପୂଜା ଲାଗି ମାଙ୍କର ମୂର୍ତ୍ତି ବନା ଚାଲିଛେ। ଆଉ ଇନୁ ପୂଜା ପାଉଛନ୍ ଆମର ବିଷ୍ଣୁ ଭଗବାନ। ବିଷ୍ଣୁ ଭଗବାନଙ୍କର ଲକ୍ ଅଛେ, ବିଷ୍ଣୁ ଭଗବାନ ବି ପୂଜା ପାଉଛନ୍। ଆଉ ଏଦି ମାଙ୍କର ତୁଳସୀ ମାତା ଅଛନ୍। ଆଉ ଏଇ ଦେଖିପାରୁଥିବ, ବାଉଁଶ ବୁସା ଗଢ଼ା ବି ଚାଲିଛେ, ମାନେ ଦୁର୍ଗା ପୂଜା ଲାଗି। ଆଉ ଦୁର୍ଗା ପୂଜାଟା ବଙ୍ଗାଳୀ ମାନଙ୍କର ତ ବହୁତ ବଡ଼ ତିହାର ହେ। ତ ଦୁର୍ଗା ପୂଜାରେ ବି ଭିଡିଓ ବନାମା ଆଉ ଦୁର୍ଗା ପୂଜା ବି ଦେଖାମା, ଇନୁ କେନ୍ତା ଦୁର୍ଗା ପୂଜା ହଉଛେ। ପ୍ରତୀକ, ଅଭିଷେକ, ଜୟ ବାବା। जय जय हो शंकरा, आदिदेव शंकरा, तेरे जाप के बिना चले ये सांस किस तरह। मेरा कर्म तू ही जाने, क्या बुरा है क्या भला। तेरे रास्ते पे मैं तो आंख मूंद के चला। तेरे नाम की जोत ने सारा ଅଛେ ମନ୍ଦିରର ଗୋଟେ ମଣ୍ଡପଟେ। ଆଉ ଏଟା ମନ୍ଦିରଟା କେତେ ବଢ଼ିଆ ସେ ବନା ହେଇଛେ, ପୁରା ମାନେ ବହୁତ ହି ବଢ଼ିଆ ଦିଶୁଛେ ଆଉ ବହୁତ ଶାନ୍ତି ଲାଗୁଛେ ବହୁତ ଦିନ ପରେ ମନ୍ଦିର ଆସିକରି। ଆଉ ଏ ଦେଖ, ଫୁଲ ମାନେ ଜଗା ହେଇଛେ। ଇଟା କାଏଁ ଫୁଲ୍ ଆଏ ଯେ କମେଣ୍ଟରେ କହବ ତ, ମୁଇଁ ତ ଜାନି ନାଇଁ ପାରବାର୍। ଆଉ ଦେଖ କେତେ ବଢ଼ିଆ, ହଁ, ବନ୍ଧଟେ ଅଛେ ଯେ, କେତେ ବଢ଼ିଆ ବନ୍ଧ ମାନେ କୁଡ଼ା ହେଇଛେ। ଆଉ ଦେଖିପାରୁଥିବ କେତେ ବଢ଼ିଆ ମାନେ ଦିଶୁଛେ ମନ୍ଦିରର। ଆଉ ସେ ଉପରେ ଆମର ନାଗ ଦେବତାଟେ ଡିଜାଇନ ପୁରା ବହୁତ ହି ମଜା ଲାଗୁଛେ। ଏ ବନା ହଉଛେ ଆମର ଭଗବାନଙ୍କର ଲାଗି ଭୋଗ। ଆଉ ଏଇଟା ହଉଛନ୍ ଆମର ମନ୍ଦିରର ସେବକ ମାନେ, ଦେଖିପାରୁଥିବ। ये क्या बन रहा है? खीर, सब्जी, तरकारी है। सब्जी तरकारी। भगवान को डेली प्रसाद लगता है? हाँ, डेली महादेव का, विष्णु। ମତଲବ, ଆମେ ଜାଣିଥିଲୁ କି ବାଂଲାଦେଶ ଥାକେ ହିନ୍ଦୁ ସେଫ୍ ନାଇଁ। ଏବେ କି ସମସ୍ୟା? ଏବେ ଠିକ୍ ନା? হ্যাঁ, এটা ঠিক। ଏବେ ଠିକ୍ ଅଛି ସବୁ। ହଁ। এখানে দুর্গা পূজা হবে? হবে। হবে। তো আমি আসবো। ঠিক। আমি তো ইন্ডিয়ান। হ্যাঁ। ଇଣ୍ଡିଆନ। ଆଉ କିନା କେରଲା ନା ବିହାର? ନା, ନା, ଆମେ ଓଡ଼ିଶା, ଓଡ଼ିଶା। ଜଗନ୍ନାଥ ପୁରୀ। ଜଗନ୍ନାଥ ପୁରୀ। ହଁ। ପୁରୀ ଜଗନ୍ନାଥ ମନ୍ଦିର। ପୁରୀ ଜଗନ୍ନାଥ ମନ୍ଦିର। ଅন্ধ্রপ্রদেশ, ବିହାର। ହଁ, ବିହାର। আমি 10টা রাজ্যে গেছি। হ্যাঁ। এই গত 2 মাস আগে আসছি। ତ ଭଗବାନଙ୍କୁ କି କି ଭୋଗ ଲାଗ୍ସି? ଭୋଗ, ଭାଜା। ହଁ। ପାଞ୍ଚ ତରକାରୀ ଭାତ। ହଁ, ହଁ। ଏଟା ଡେଲି ଲାଗ୍ସି? হ্যাঁ, ডেলি। हाँ, हाँ। तो अभी आप लोग सब सही है ना? हाँ। मतलब मंदिर तो सेफ है? हाँ, सेफ है। सही है। ଠିକ୍ ଅଛେ, ତ ଭଗବାନକେ ଦେଖି ପାରୁଥିବ କେତେ ପୁରା ପ୍ରସାଦ ଲାଗୁଛେ ପାଞ୍ଚ ପ୍ରକାରର। ଏଇଦି ସବଜି ବି ବନୁଛେ ଭଗବାନଙ୍କର ଲାଗି। Thank you. ହଁ, ନମସ୍ତେ। ଇଟା ହଉଛେ, ଦେଖିପାରୁଥିବ, ପାଖେ ଅଛେ ଯେନ୍ଟାକି ସେଇ ହିନ୍ଦୁ ବସ୍ତିରେ ମା କାଳୀଙ୍କର ମନ୍ଦିର। ମା କାଳୀ ମାତାଙ୍କର ମନ୍ଦିର ବି ବହୁତ ହି ଆଗେ ବନ୍ଦ ଅଛେ, ଭିତରକେ ନାଇଁ ଯାଇ ହୁଏ। ମା କାଲୀଙ୍କୁ। ଆଉ ଦିନେ କେବେ ଆସ୍ମା ଏ ମନ୍ଦିରକେ ଦର୍ଶନ କରବାର୍ ଲାଗି। ଦେଖିପାରୁଥିବ କେତେ ବଢ଼ିଆ ମାନେ ମଣ୍ଡପ ଲେଖା ବନା ହେଇଛେ। ପୁରା ମନ୍ଦିର ଟିକେ ଗଲେ ମନଟା ଶାନ୍ତି ଲାଗ୍ସି, ଆଉ ବାବାଙ୍କର ଯେହେତୁ ଦର୍ଶନ ହେଇଯାଇଛେ, ମନଟା ଆହୁରି ଖୁସି ଅଛେ। ଆଉ ଟିକେ ବର୍ଷା ହେଇଗଲା ବୋଲି ବେଶୀ ଟିକେ ଭିଡ଼ିଓ ନାଇଁ ବନେଇ ପାରଲି। ବାକି ବାଂଲାଦେଶରେ ଏବେ ହିନ୍ଦୁମାନଙ୍କର ସିଚୁଏସନ୍ ଟିକେ ତ ଠିକ୍ ନାଇଁ ଥାଏ, ସେଟା ତ ସମସ୍ତେ ଜାଣିଥିବ। ବାକି ଏବେ ଟିକେ ମେତା ସୁଧରିଛେ ସିଚୁଏସନ୍, ଆଉ ଟିକେ ଭଲ୍ ଅଛେ। ତ thank you so much ଭିଡ଼ିଓକେ ଟାଇମ୍ ଦେଇଥିବାର ଲାଗି। ଆଉ ଭିଡ଼ିଓ ଯଦି ଭଲ୍ ଲାଗିଛେ ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ କାଣା କଲେ ଇମ୍ପ୍ରୁଭ୍ କରି ହେବା ଭିଡ଼ିଓକେ ଯେ କମେଣ୍ଟ କରବେ। ତ thank you so much.